ዘ6 ሰዓታት፣ ዘ6 ሰዓት። ሃሌ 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 ሉያ ሃሌ ሃሌሉያ። ትግህ እንከ አኀውየ። ጸልዩ ወሰአሉ ከመ ኢትባኡ ውስተ መንሱት። እስመ መንፈስ ይፈቅድ ወሥጋ ይደክም። ትግሁ እንከ አኀውየ ጸልዩ ወሰአሉ እስመ ኢተአምሩ ጊዜ ይመጽእ ሐዳስ በዓለ ቤት። ድልዋኒክሙ ንበሩ በምግባረ ሠናይ ከመ በረከተ ትረሱ። ደግመህ በለው። ነአኵተከ ወጸሎተ ሃይማኖት ድገም። ባርክዎ ለእግዚአብሔር ኵልክሙ መላእክቲሁ ጽኑዓን ወኃያላን እለ ትገብሩ ቃሎ ወእለ ትሰምዑ ቃለ ነገሩ። ሃሌሉያ፣ ሃሌሉያ፣ ሃሌሉያ። ቅዱስ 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 እግዚአብሔር አዶናይ ዘሰቀሎ ለሰማይ ውስተ ጠፈሩ ዘሤሞ ለፀሐይ። ቅዱስ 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 እግዚአብሔር ቡሩክ እምገጸ ሞት ዘወሀቦ ለሄኖክ ወእምፄዋዌ ዘሰወሮ ለባሮክ። ቅዱስ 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 እግዚአብሔር ስቡሕ ዘአቀመ ኪዳኖ ምስለ ኖኅ ከመ ኢያማስና ለምድር በማየ አይኅ። ቅዱስ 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 እግዚአብሔር ሕያው አምላኮሙ ለአበው ለያዕቆብ ዘአፍቀሮ እምኤሳው። ቅዱስ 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 እግዚአብሔር ጻድቅ ዘሠረወ ሙላዶ ለዔናቅ በገዳመ አርፋ ዘጸብኦ ለአማሌቅ። ቅዱስ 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 ሥሉስ እግዚአብሔር እግዚእ ለኤልያስ ዘሴሰዮ በአፈ ቋዕ ካዕበተ መንፈሱ ዘጸገዎ ለኤልሳዕ። ቅዱስ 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 ሥሉስ እግዚአብሔር ውዱስ ዘባረከ እዴሁ ለጴጥሮስ ወቀሰመ ልሳቶ ለጳውሎስ። ሰአሉ ለነ ትጉሃን በስዕለ እሳት ስኡላን ቅድመ መንበሩ ለብርሃን። ሰአሉ ለነ ቅዱሳን ከመ ንርከብ ስርየተ ኃጥኣን ቅድመ መንበሩ ለብርሃን። ሰአሉ ለነ ንጹሐን ከመ ንርከብ ቁመተ እንተ የማን ቅድመ መንበሩ ለብርሃን። ሰአሉ ለነ ጽኑዓን ከመ ንርከብ መዊአ ኃያላን ቅድመ መንበሩ ለብርሃን። ሰአሉ ለነ ልዑላን ከመ ንርከብ ምርፋቀ ትሑታን በደብረ ጽዮን ውስተ ከብካቡ ለመድኅን። ሃሌ ሉያ፣ ሃሌ ሉያ፣ ሃሌ ሉያ። ጊዜ 6 ሰዓት። አስተምሪ ድንግል በእንቲአነ በሕማማቲሁ ለወልድኪ። ጊዜ 6 ሰዓት። አስተምሪ ድንግል በእንቲአነ በቅሥፈታቲሁ ለበ በበኵርኪ ጊዜ 6 ሰዓት አስተምሕሪ። ድንግል በእንቲአነ በቅንዋቲሁ ለዋሕድኪ ጊዜ 6 ሰዓት ድንግል በእንቲአነ በመስቀሉ ለፍቁርኪ ጊዜ 6 ሰዓት። ድንግል በእንቲአነ በርግዘተ ገቦሁ ለሕፃንኪ ጊዜ 6 ሰዓት። ድንግል በእንቲአነ በክዕወተ ደሙ ለፍሬ ከርሥኪ ጊዜ 6 ሰዓት። ድንግል በእንቲአነ በሞቱ ወበተንሥኦቱ አስተስርዪ ኃጢአተነ ኀቤኪ ተማኅፀነ። ማርያም ማኅደረ ሰላም ክብረ ኵሉ ዓለም ሰአሊ ለነ። ጸጳጦስ ሊቀ ነቢያት ዘአንከረኪ ሰአሊ ለነ። ደብተራ ስምዕ ልሳነ ዕፍረት ዘወደሰኪ ሰአሊ ለነ። ድንግለ እስራኤል ኃይለ ልዑል ዘጸለለኪ ሰአሊ ለነ። ወልደ እግዚአብሔር ዘኀደረ ውስተ ከርሥኪ ሰአሊ ለነ። መንፈስ ቅዱስ በአክናፈ ብርሃን ዘከለለኪ ሰአሊ ለነ። በጊዜ 6 ሰዓት አዕርጊ ጸሎተነ ሰአሊ ለነ ሞገስኪ የሀሉ ውስተ ማኅበርነ። እግዚኦ መሐረነ ክርስቶስ፣ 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 እግዚኦ መሐረነ ክርስቶስ። ባርከነ እግዚኦ አምላክነ ውስተ ኖኅ ሰማይ ተወከፍ ጸሎተነ መሐረነ እግዚኦ ወተሣሃለነ። መሐሪው አምላክ ይማረን፣ በቸርነቱ ያውለን። አምላካችን ይቅር ይበለን። ኢትዮጵያ ሀገራችን ሰላም ያድርግልን። ትምጻእ መንግሥትከ።